ሰኒ ማስያም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላም ጀዲድ እቀድም። እግል እለ ሰዓት እለ ዱሉይ ለሀላ አክባር ቀበት ዐድ ወካርጅ እግል እቀድምኩም ቱ። ሰልፍ አርእስ አክባር። ወጠንያይ መህረጃን ኤርትርያ ሰነት 2026 ረስሚ ተማ። አንፋር 39 ደውረት ክድመት ወጠን አስክ ሳዋ ትደረው። ዲብ ሙዲርየት ሐመልማሎ መአሰሳት ዓፍየት እግል አደቃብ ተሀደጋ። አሜሪካ ዲብ ኢራን ትወዲ ለአስመነት ህጁማት ክምሰል አብጠረቱ ሐበረት። ረኢስ ዶናልድ ትራምፕ ኪዩባ እግል ልምለክ ለቡ ምራድ ረኢስ ኪዩባ ሰቀዩ። ረኢስ ፈረንሳ ብቆት ነድ እግል ክርዓት ለረከዘ እጅትማዓት ሻፍግ ወዳ። ወጠንያይ መህረጃን ኤርትርያ ሰነት 2026 እብ ረስሚ ተማ። ተፋሲል እሊ ከበር እሊ ምን ሳልሕ እድሪስ ገማ። እት አስመራ ገብእ ለአስመና ናይ ሖል መህረጃን ኤርትርያ ሰነት 2026 ዮም 26 ጁላይ ዲበ ገብአት መናሰበት ረስምየት ተማ። እታ ውዘራእ ወሕካም አቃሊም ለብቶም ውቁላም ሰብ ሰልጠት ሕኩመት ወጀበት ለሻረከው እተ መናሰበት ደቢእ፣ ሙፈወድ ዓዳት ወርያደት ወሪስ ወመቅርሓይት ለጅነት ዓያድ ሰፊር ዘመደ ተክሌ እተ አስመዐ ከሊመት፣ ለሆታይ ጃንብ ክምሰል ምህም ተጃርብ እንዴ ትነስአ፣ እት ካድም ለህላ እግል ዐቦት ወራቱ እግል ልሕሰብ፣ ለንኡሽ ህዬ ምን እሊ ተጃርብ እንዴ ደርሳ፣ ደረጀት ዐቦቱ እግል ልወቅል ለመቅደረት ዐባይ ክምሰልተ ለልአክድ ቱ ቤላ። ሰፊር ዘመዴ እንዴ አትለ ለትረከበ ተጃርብ ድሩስ ዐቢ ክምቱ እንዴ ኢንትሀመል፣ ለናይ ሙስተቅበል በርናምጅ ዝያድ እግል ልገርም ወሱክ አራእ ወበርናምጃት ምህም ክምቱ እት ሸሬሕ፣ አራእ ብሹል እት ወክዱ እግል ልትረከብ መሲት ክም ገብእ ወደሐ። ዓም ጽበጥ ወሀደፍ እበ ከስስ ለትቀደመ ተቃሪር ዓም፣ እት ናይ ዮም ዓመት መህረጃን 24 ዕፌ ወበርናምጃት ለሸምል ወራታት እብ ጅህድ ስቡል ወመትሐሳር ክምሰል ትሰርገላ፣ ለዐላ ጀዋንብ ወፈዳብ ወሐዋን ለከስስ አራእ ብሹል ወፊናታት ህዬ ዲበ ከስሶም ጀሃት ክም ልትቀደም አፍሀማ። እት ደንጎበ እታ እብ ወራት ፈን ናይረት ለዐለት መናሰበት ናይ መሻረከት ወሐምደ ሸሃዳት ተህየባ። እሊ ምን ዮም 18 ጁላይ እንዴ አንበተ እግል ሰዕ አምዕል ለአተላላ ወጠንያይ መህረጃን 10 ሚልዮን ቤጽሐት ክም ረአው ተቃሪር ወመቅርሓይት ለጅነት ዓያድ ለሐብር። እትሊ እብ መሻረከት አቃሊም፣ ውዘራእ ወብዕዳም መአሰሳት ሕኩመት፣ ክምሰልሁመ ወጠንያይ መሓብር ወብናይ ብሕተ መአሰሳት ዳምቅ ለዐለ መህረጃን፣ ናይ ዓዳት ወዘበናይ ሙዚቀት፣ መንበሮ ዓዳት ቀውምያትነ፣ አርዛቅ ኤርትርያ እት መጃላት ሐርስ ወበሐር፣ ሰሚናራት ወመሓደራት ምህናት፣ ባዛር፣ ዕፌ ስወር ወአላት፣ በርናምጃት ወራታት ፈን፣ ዕፌ ሰናዐት ወፍጥር፣ ዕፌ ወዝቤ አክትበት ክምሰልሁመ ወድ አጀኒት ወብዕድ ለከምክም ዐላ። ደረሰ 11 ፈስል አቅሊም ምግብ፣ ዲብ ሰነት ድራሰት 2026 2027 ናይ 12 ፈስል አካዳሚያይ ድሩሶም እግል ለአትምሞ፣ ወዲብ 39 ደውረት ክድመት ወጠን ዋጅቦም እግል ለአትምሞ ዮም አስክ ሳዋ ትደረው። ምን እሎም፣ 56.2 ምእታይት አንሳት ለብእቶም፣ ዲብ ክልኤ ውካን ለትከፈለው ደረሰ፣ 22 መድረሰት ካልኣይት ደረጀት፣ ናይለ 13 መድረሰት ዲብ ልትበገሶ፣ ለተርፈያ ስዕ መድረሰት ህዬኒ ለትመጽእ ጅምዐት 31 ጁላይ እግል ልትደረው ቶም። ደረሰ ዲባ ለቀደመው ረአይ፣ መንፈዐት ዐባይ እግላ ልትበገሶ ክምሰል ህለው ወሰኒ ዱልያም ክምቶም ሐቆለ ሐበረው። ዲብ ድሩሶም እግል ልትዓወቶ፣ ዲብለ ተእሂል ብዕድመ ክማ ናይ ቀደም አዘ ላቶም ሐዎም ወሐዋቶም በቃዐቶም እግል ለአክዶ ካፊ መዳሊት ዋድያም ክምሰል ህለው አከደው። ዋልዴን እብ ጃቶም ብቆዕ አምር ወምህነት እንዴ ተዐንደቀው ዲብ ድሩሶም እግል ልትዓወቶ፣ ክሉ ለልትቀደሮም ጅሁዳት እግል ሊደው ወዌርሰት አማነት እግል ልግብኦ እብ ፈዛዐት ልዳለው ክምሰል ጸንሐው እንዴ ሸርሐው፣ እብ ክሉ መጃል ዕዉታም እንዴ ገብአው እግል ለአቅብሎ ለቦም ተስእየት ሸርሐው። ደረሰ አቃሊም ቅብለት በሐር ቀያሕ፣ ግብለት ጋሽ በርከ ወዐንሰበ እንዴ ቀደመው ሳዋ ክምሰል ደረው ለልትአመር ቱ። ዲብ ሳዋ ዲብ ሰነት ድራሰት 2025 2026 ናይ 12 ፈስል አካዳሚያይ ድሩሶም ክምሰልሁመ ዋጅብ ተእሂል አንፋር 38ይት ደውረት ክድመት ወጠን እት ዮም 11 ጁላይ ክምሰል ደሐረው ለልትዘከር ቱ። እብ ደረጀት እቅሊም ምግብ ህዬ፣ 34.4 ምእታይት ደረሰ ናይ ዲግሪ ወዲፕሎም ደረጀት ክምሰል አምጸው ልትአመር። መክተብ ፖሊስ ትራፊክ እቅሊም ዐንሰበ፣ ሀለዮት ወዶር ሴድየት ፖሊስ ትራፊክ ብቆት እግል ትንቀስ ዶር ወደ ክምሰል ሀላ ሸርሐ። ነፈር ትራፊክ ፖሊስ እቅሊም ዐንሰበ ወእስታዝ ሴድያይ ፖሊስ ትራፊክ አሰይድ ሐጎስ ገብረእግዚኣብሄር ዲብ ሀበየ ሐብሬ፣ እግል መደት ክልኤ ወርሕ ምን ለትፈናተያ መዳርስ ምግባይት ወካልኣይት ደረጀት ለትወከለው 45 ደረሳይ ተእሂል እንዴ ነስአው ሸቁ ክምሰል ህለው አብርሀ። ለተእሂል ጽርግያ ለልትነፈዖ ገበዮም ክምሰል ጸብጦ እንዴ ገብኦ፣ ዐረባት ዲብ አዳም ወዐፍሽ ለለጀርያሁ መደረት እግል ልትከረዕ ለአመመ ክምሰልቱ አፍሀመ። አንፋር ፖሊስ ትራፊክ እቅሊም ዐንሰበ እብ ጀህቶም ዶር ናይ እሎም ደረሰ ሐቆ ለሐመደው፣ ለተእሂል ብቆት ትራፊክ እግል ትንቀስ ዶር ሰበት ቡ፣ ዲብ አግደ ሸዋርዕ ወጽርግያታት እንዴ ትፈረረው ሸቁ ክምሰል ህለው ሸርሐው። ኤረትርዪን ሸባብ ስካን አምስተርዳም ወድዋረ ሆላንድ፣ ዲብ ናይ ከርስ ቤት መራዐየት ሐሽምት አጀኒት በህለት ግሩፕ ሆም እምባደሮ ለህለው መራዐየት ለትገብእ እግሎም ዝያድ 60,000 ናቅፋ ሰዳይት ዐፍሽ ወደው። ለእት ዮም 25 ጁላይ ዓደት እስትላም ለገብአት እግሎም ዐፍሽ 65 ኢንች ተለቪዝዮን፣ አላት ጣቀት ጸሓይ ክምሰልሁመ ለበብስ ወብዕድ ለከምክም ቱ። ዲብ ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ መስኡል ውሕዳት መንገፎ እጅትማዕየት አሰይድ ቴድሮስ ፍሳዬ ወሙዲርየት እምባደሮ አሰይድ በየነ ዲብ ቀደመው ረአይ፣ ለሰዳይት አተላላይ ናይላ እብ መጃምዕ ለትገብእ ሰዳይት ክምሰልተ እንዴ ሸርሐው፣ ለምስዳር ለነስአው ሸባባት ሐመደው። መመቅረሐት ለበርናምጅ ህዬኒ፣ እግል ሕጉዛም አጀኒት ሰዳይት ራሐት ደሚር ለከልቅ ክፋል ሰዋልፍ ሸዐብ ኤርትርያ ክምሰልቱ ሐቆለ ሸርሐው፣ ዲብለ መጽኦ መቅደረቶም ለትሰምሕ እግሎም ሰዳይት ክምሰል ወዱ አከደው። ዲብ ደንጎባ መስኡለት ፈርዕ ውዛረት ዐመል ወመንገፎ እጅትማዕየት እቅሊም ምግብ አሰይደ ጅምዐ እብራሂም፣ ለሰዳይት ለወደው ሸባባት ወለበርናምጅ እግል ልትዐወት ዶሮም ለወደው ሐመደት። ዲብ ሙዲርየት ሐመልማሎ መአሰሳት ዓፍየት በርናምጀን እብ ለትወቀለ እግል ልሰርግላ ወእብ ስታት እግል ልሽቀያ ለአመመ ወካይል ሸዐብ ለሻርከው ዲቡ ህድግ ትነዘመ። ተፋሲል እሊ ከበር እሊ ምን መንሱራ ዑስማን። ለእት ዮም 25 ጁላይ ለገብአ እጅትማዕ፣ መስኡል መአሰሳት ዓፍየት ዲብለ ምዴርየት ነርስ ኤልያስ የማነ፣ ሸዐብ ወመአሰሳት ዓፍየት ምን ሕድ ለኢልትፈንተው መሻቂት ሰበት ቶም፣ ዶር ሸዐብ እግል ልትወቀል አትፋቀደ። ሽቅየት ሰለስ ቅርፈት ለቡ መብነእ ሐዲስ ዲብ መርከዝ ዓፍየት ግዝግዛ፣ ክምሰልሁመ ዲብ መርከዝ ዓፍየት ሐመልማሎ ለገብአ አትሳናይ መብነእ፣ ገሌ ምንለ ሸዐብ እብ ማሉ ወነሐሩ ለሻረከ ዲቡ ወራታት ክምሰልቱ እንዴ ሸርሐ፣ እሊ ለመስል ምስዳራት እግል ልተረድ ተሐሰበ። ዲብለ መናሰበት ፈድለ ዲብ ልትወቀል ለመጽአ ፈዛዐት ወፈሀም፣ ሕማም መላርየት ዲብ ሐን 2 ምን አልፍ ዛህረት ሕማም ቲቢ ህዬ እብ ሐድ 26 ምእታይት ክም ነቅሰ ክምሰልሁመ፣ ውላደት ዲብ መአሰሳት ዓፍየት 89 ምእታይት ክም በጽሐ በርሀ። መሻርከት ዲብ ደንጎባ ዲብ መርከዝ ዓፍየት ግዝግዛ ብዝሔ መስተክድመት ሰበት ህላ፣ አጅሀዞት አድውየት ወሰብ ምህነት እግል ልትወሰክ፣ ውላደት ዲብ ቤት እግል ልስረት፣ ዶር ሙደራእ ወሰብ ሽርከት እግል ልትወቀል፣ ሐረት ለአለበን መአሰሳት ዓፍየት እግል ልትሸቀ እግለን፣ ክምሰልሁመ ከደማት ጣቀት ለአለበን እግል ልታመም እግለን ፋነው። መስኡል ፈርዕ ውዛረት ዓፍየት አቅሊም ዐንሰበ ዶክተር ሄኖክ ጸሃየ ዲብ ለቀደመያ ናይ መከለሲ ከሊመት፣ ከደማት ዓፍየት እግል ልትወሳዕ እብ ለገብእ ህለ ጅህድ፣ ዲብ ደረጀት እዳራት ደሐያት ወደገጊት እንዴ ትደረው ከደማት ለለሀይቦ ሐካይም አገር አድረሶት፣ አስክ ሰነት 2030 እብ ለትወቀለ እግል ልትከደም ዲቡ ክምሰልቱ ሸርሐ። ዲብ ሙዲርየት አፍዐበት እብ ደረሰ ዐማር ሽቁል ሻርኮ ለህለው ደረሰ፣ ዲብ ለትፈናተ መጃላት ለረከዘ ለለአትፋዝዕ በርናምጅ እንዴ ነዘመ ከድም እቡ ክምሰል ሀለ መስኡለ መክተብ ሰይድ ሙሳ መሐመድ ሰዒድ ሸርሐ። እግል ረዘቀት ሰንዱቅ አማነት ሹሀዳእ ወራዐዮት ዓኢላት ሹሀዳእ ተበሩዓት ማል ክምሰል ገብአ፣ ውዛረት ዐመል ወመንገፎ እጅትማዕየት ሐበረት። እብ አሳስ እሊ፣ ኤርትርዪን ስካን ኤድመንተን ወድዋረ ካናዳ 175,993 ናቅፋ፣ ኤረትርዪን ስካን መዲነት ኦረቡሩ ስዊድን ህዬኒ 12,830 ክሮነር እግል ረዘቆት አማነት ሹሀዳእ ተበሩዓት ወደው። እምበል እሊ፣ ስካን ጀርመን ላቶም መዋጥኒን 109,357 ዩሮ፣ ስሜቶም እግል ልትሸረሕ ለኢሐዘው መዋጥኒን 10,000 ዶላር አሜሪካ፣ ጃልየት ኤረትርዪን ዲብ ጁብላ ስዊድን 4,000 ዶላር አሜሪካ፣ ስካን ሉዘርን ስዊስራ 141,229 ናቅፋ፣ ጃልየት ኤረትርዪን ዲብ ኖርሽፒንግ ወድዋራ ስዊድን 34,795 ናቅፋ፣ ስካን ስዊድን ላቶም ክልኤ መዋጥኒን 1,404 ዶላር አሜሪካ ክምሰልሁመ፣ ስሜቶም እግል ልትሸረሕ ለኢሐዘው መዋጥኒን 12,000 ናቅፋ እግል ረዓዮት ዓኢላት ሹሀዳእ በርዐው። ሓይሳም መተቅብለትና ዲብ አክባር ካርጅ እግል ንትዐዴ። አሜሪካ፣ አድግ ዲፕሎማስየት ዝያድ በክት እግል ልርከብ ዲብ ኢራን ትወድዩ ለአስመረት ህጁማት ክምሰል አብጠረቱ ሐበረት። ኢራን እብ ጀህታ እሊ ለሸብህ ዲብ መዐስከራት አሜሪካ ትወድዩ ለጸንሐት ህጁማት በሊስ ክምሰል አብጠረቱ ሕብርት ህሌት። እብ አሳስ እሊ፣ እግል መደት ክልኤ ሳምን ለጸንሐ ትሩድ መባደለት ህጁም ምን ዮም 26 ጁላይ እንደ አንበተ ሃድእ ክምሰል ሀላ ተቃሪር ምግባይ ምፍጋር ጸሓይ ሐበረው። ኢራን ለሓለት እግል ትህዳእ እብ ገበይ ሰብ ፍንጌ እጃብየት ለቡ መትቀዳም ክምቱ ለሸርሐቱ ህድግ ዲፕሎማሲ ወደ ክምሰል ህሌት ሐበረት። ረኢስ ዶናልድ ትራምፕ፣ ኢራን እብ ከሊጅ ሆርሙዝ ለለሐልፈ መራክብ ህጁማት ወደ ክምሰል ህሌት ሸክወት እንደ ቀደመ፣ እት ዮም 13 ጁላይ ህጁማት ሐዲስ ሐቆ ለአትበገሰ ዔቅባይ ሰውረት ኢራን ዲብ መንጠቀት ምግባይ ምፍጋር ጸሓይ ለሀላ መናፍዐት አሜሪካ ናይ በሊስ ህጁማት ክምሰል ወዴት ልትአመር። እብለ ሐዲስ መባደለት ህጁማት፣ ዲብ ክልኢቱ ለጀሃት ከሳር አዳም ወሙምተለካት ዲብ ጀሬ፣ ዲብለ ድዋር ለጸንሐ ሓለት ህዬኒ ዝያድ ኪሉም ሀላ። ረኢስ ዶናልድ ትራምፕ ኪዩባ እግል ልምለክ ለቡ ምራድ ክምሰል ሰቀዩ፣ ረኢስ ኪዩባ ሚጉዌል ዲያዝ ካነል ሐበረ። እብ መትደጋግ ገብእ ለሀላ መንዕ አሜሪካ፣ አው እብ መትደጋጋም ገብእ ለሀላ መንዕ አሜሪካ ዲብ ሸዐብ ኪዩባ ደቅጥ እንደ ከልቀ፣ ሀደፉ እግል ልብጸሕ ለአመመ ክምሰልቱ፣ ረኢስ ዲያዝ ካነል ሸክወት ቀደመ። አሜሪካ ለዲብ ሰልፍ ናይ ሰነት 2026 ዲብ ቬንዙዌላ ለወዴቱ ፊራሮ ዐስከርየት፣ ዲብ ኪዩባመ እግል ትትገሞ ክምሰል ቀድር ዲብ ተሐዝር ክምሰል ጸንሐት ልትአመር። ምን ሰነት 1960ታት ዲብ ኪዩባ መነዕ እቅትሳድ ዋድየት ለህሌት አሜሪካ፣ እብ ተውሳክ ደቅጥ እግል ትክለቅ ዲበ ለሐልፈ አውርሓት ቅሩብ አስክ ለደውለት ለልትነዳእ ቤትሮል ክምሰል ከርዐቱ ልትአመር። ለበረ ምን ቃኑን ላቱ ምስዳር በይን፣ መሻክል መሕበራዊ እቅትሳድ ሸዐብ ኪዩባ ዝያድ ክምሰል ኬለመዩ ተቃሪር ለአፍህሞ። ብዝሓት ድወል ለዲብ ኪዩባ ጋብእ ለሀላ ናይ በይን መነዕ እቅትሳድ አሜሪካ እግል ልትረፈዕ እብ መትደጋጋም ሊካ ቀድማ ክምሰል ጸንሐ ልትአመር። ረኢስ ፈረንሳ ኢማኑኤል ማክሮን ብቆት ነድ እግል ክርዓት ለረከዘ እጅትማዓት ሻፍግ ዮም 27 ጁላይ ምስል ውዘራእ ደውለት ወዳ። ለህድግ ለዲብ ታሪክ ፈረንሳ ምን ለጀሬት ለለትሸብህ ብቆት ለትደቀበ ክምሰልቱ ለተሐበረ ነድ፣ ሐን መራቀበት እግል አተዮት እግል ትግበእ ለበ ፊራሮ አዳም ወሙምተለካት ለረከዘ ክምሰልቱ ተሐበረ። ረኢስ ማክሮን፣ ከሳር ናይለ ብቆት እግል ልንቀስ ገብእ ለህሌት ዐመልያት እግል ትትወሳዕ ጄሹ ዶሩ እግል ልወቅል ዲብለ ህድግ ተሐሰበ። እበ ነድ ዲብ ፈረንሰ አስክ እለ ዝያድ 45,000 ሄክታር ድባዕ ጨበል ረምቦ ገብእ ዲብ ሀለ፣ ሐድ ርቡዕ ሚልዮን ነፈር ክምሰል ትሸዕተረው ተቃሪር ለአፍህሞ። ዲብ ድዋራት ፋይሕ ናይለ እስፓንያ ጃርየት ለህሌት እለ ለትሸብህ ብቆትመ፣ ዝያድ 4,000 ሄክታር ክምሰል ደመረ ወአማት አላፍ ምን መሳክቦም ክምሰል ትሸዕተረው ተሐበረ። ክልኢተን ለደውለት እበ ነድ ቀደም ሰለስ አምዕል ሓለት ብጽዓ ክምሰል አወጀ ልትዘከር። ከግድም ሐይሳም ወሐይሳት መተቅብለትና እግል ለሰዓት ለዱሊል ዐለ አክባር ዲብላ ትማም ህሌና። ርእስ አክባር እብ ድግማን። ወጠንያይ መህረጃን ኤርትርያ ሰነት 2026 ረስሚ ተማ። አንፋር 39ት ደውረት ክድመት ወጠን አስክ ሳወ ደረው። ዲብ ሙዲርየት ሐመልማሎ መአሰሳት ዓፍየት እግል አደቀቦት ተሀደጋ። አሜሪካ ዲብ ኢራን ትወድዩ ለአስመነት ህጁማት ክምሰል አብጠረቱ ሐበረት። ረኢስ ዶናልድ ትራምፕ ኪዩባ እግል ልምለክ ለቡ ምራድ ረኢስ ኪዩባ ሰቀዩ። ረኢስ ፈረንሳ ብቆት ነድ እግል ክርዓት ለረከዘ እጅትማዓት ሻፍግ ወዳ። መታብዐትኩም ሐምድ።